สวัสดีครับคุณผู้ชม วันนี้เรามีข่าวใหญ่ที่ทำเอาวงการฟุตบอลเยาวชนต้องสั่นสะเทือน และเรียกเสียงฮือฮาไปทั่วทั้งประเทศเลยครับ กับความสำเร็จครั้งยิ่งใหญ่ระดับประวัติศาสตร์ ของน้องๆ นักเตะเยาวชนจาก สปป.ลาว ที่ไปสร้างชื่อไกลถึງເວທີລະດັບໂລກ ໃນສຶກການແຂ່ງຂັນຟຸດບອນເຍົາວະຊົນນານາຊາດ ລາຍການ MIC ຟຸດບອນເຊເວັນ ລຸ້ນອາຍຸໄມ່ເກີນ 10 ປີ U10 ທັບນັກເຕະຕົວຈິ๋ວຫົວໃຈສິງຈາກທີມ WIG ນາກາ ລາວ ສາມາດໂຊຟອร์ມຮ້ອນແຮງ ທະລຸເຂົ້າສູ່ຮອບຊິງຊະນະເລີດ ໄປໂຄຈອນພົບກັບຍອດທີມອາຄາເດມີລະດັບແນວໜ້າຈາກຍຸໂຣບ ຢ່າງວາເລັນເຊຍ FC ສະເປນ. ແມ້ວ່າຫຼາຍຄົນອາດຈະມອງວ່າຊື່ຊັ້ນ ຫຼື ສະຣີຣະຂອງເດັກໆ ຈາກອາຊຽນອາດຈະເປັນຮອງ, ແຕ່ເມື່ອລົງສະໜາມແລ້ວ ຫົວໃຈຂອງນ້ອງໆ ສູ້ເກີນຮ້ອຍຄັບ. ຮູບເກມໃນນັດຊິງເປັນໄປຢ່າງດຸເດືອດ, ຜລັດກັນລຸກ, ຜລັດກັນຮັບ, ແຂ້ງຈິ๋ວທີມ WIG ນາກາ ໂຊທັກສະຄວາມສາມາດສະເພາະຕົວ ແລະ ທີມເວິร์ກທີ່ຍອດຢ້ຽມ ກ່ອນຈະບຽດເອົາຊະນະທັບຄ້າງຄາວນ້ອຍ ວາເລັນເຊຍ FC ໄປໄດ້ດ້ວຍສະກໍร์ 2 ຕໍ່ 1. ໄຊຊະນະຄັ້ງນີ້ທຳໃຫ້ WIG ນາກາ ພັງອາດຄວ້າແຊມມາຄຣອງໄດ້ຢ່າງສົມສັກສີ, ສ້າງຄວາມພາກພູມໃຈໃຫ້ກັບແຟນບອນຊາວລາວ ແລະ ແຟນກິລາທັງອາຊຽນແບບສຸດໆ. ຮຽກໄດ້ວ່າອະນາຄົດຂອງວົງການລູກໜັງລາວສົດໃສແນ່ນອນຄັບ. ແລະ ເພື່ອໄມ່ໃຫ້ເປັນການເສຍເວລາ, ເຮົາໄປຊົມໄຮໄລท์ຈັງຫວະສຳຄັນໆ ແລະ ການທຳປະຕູໃນແມຕຊ໌ປະຫວັດຕິສາດນີ້ກັນເລີຍຄັບ. ສະບາຍດີທຸກໆທ່ານເນາະ ທີ່ເຂົ້າມາຮັບຊົມ ຮັບເຊຍທີມຈາກ ສປປ ລາວ ໜຶ່ງດຽວນະ ຈາກ ສປປ ລາວ ໃນຮອບຊິງຊະນະເລີດໃນລາຍການ ມິກຟຸດບອນເຊເວັນ ໃນລຸ້ນອາຍຸບໍ່ເກີນ 10 ປີ ຮອບຊິງຊະນະເລີດພົບກັນລະຫວ່າງ WIG ນາກາ ຈາກ ສປປ ລາວ ແລະ ວາເລັນເຊຍ ຈາກປະເທດສະເປນເນາະ. Árbitros, podéis efectuar la salida. ນັກກິລາທັງສອງທີມລົງສະໜາມເປັນທີ່ຮຽບຮ້ອຍເນາະ. ສູ້ກິນໄດ້ໃຊ່ປະ? WIG ມາໃນຊຸດສີສົ້ມ ແລະ ວາເລັນເຊຍມາໃນຊຸດສີຂາວ ສົ້ງສີດຳ. Pasa al Valencia, pasa al Valencia. ຢືນນີ້ເລີຍໃຊ່ປະ? ຢູ່ພຸ້ນຮົ່ມບໍ່ວະ? ນີ້ແຫຼະ ມັນອາຍແດດ ມັນຈະມາຕັດນີ້. 1,200. ວັດກັນເລີຍໃນສະໜາມ ຈົບເກມ ບັກວີດ ຈົບເກມ ໃຜແມ່ນຜູ້ແພ້ ໃຜຊະນະ ໂອເຄບໍ່? ທຸກຄົນຕ້ອງລຸຍ. ເວີຍ ຊ່ວຍກັນເວີຍ ກອງຫຼັງນະ ເວີຍ ໄປເລີຍ ຊ້ອນນະເວີຍ ຊ້ອນກັນເລີຍ ເດີ ໄປພຸ້ນໄປ ອ້າຍຊິຢູ່ນີ້. ສະບາຍດີທ່ານຜູ້ຊົມນະ ກັບເຂົ້າສູ່ເກມການແຂ່ງຂັນ ການພົບກັນລະຫວ່າງ WAG ຈາກ ສປປ ລາວ ແລະ ວາເລັນເຊຍ ຈາກປະເທດສະເປນ. WAG ເປັນຝ່າຍເຄຍບານກ່ອນ ໃຫ້ມາທີ່ໂທນ ໂທນມາທີ່ອະນຸສັກ ອະນຸສັກໃຫ້ກັບພິກ ພິກປ່ຽນຟາກອອກໄປ ໂທນທັນຫຼືບໍ່? ບານຢູ່ທີ່ໂທນ ກຳມະການເປົ່າເປັນບານອອກຂ້າງໄປ. ເປີດຍາວຂຶ້ນມາ ບານຢູ່ທີ່ພິກ ໂອ້ຍ ເຕະບໍ່ອອກບານບໍ່ດີເນາະ ສຳລັບໝາຍເລກ 10 ຂອງທາງດ້ານວາເລັນເຊຍ. ບານຢູ່ທີ່ໝາຍເລກ 13 ໃຫ້ອອກມາທີ່ໝາຍເລກ 10 ຈະໃຫ້ເຂົ້າໃນ ເຂົ້າມືຜູ້ຮັກສາປະຕູ ແຕ່ກຳມະການເປົ່າເວດໃຫ້ເປັນບານລ້ຳໜ້າເນາະ. ບານຢູ່ທີ່ເປັບຊີ ດຽວເຮົາຈະປ່ຽນມຸມຖ່າຍເນາະ ເພິ່ນບໍ່ໃຫ້ເຂົ້າໃນ ອັນນີ້. ດຽວເຮົາຈະປ່ຽນບ່ອນຖ່າຍກ່ອນເນາະ ເພິ່ນບໍ່ໃຫ້ເຮົາຢູ່ໃນ. Era nuestra, Arby. ເປີດຂຶ້ນມາ ຍັງເຄຍຂຶ້ນໄດ້ສຳລັບທັນວາ. ມາຢູ່ທີ່ໝາຍເລກ 4 ຂອງທາງດ້ານ ໃຫ້ຂຶ້ນມາທີ່ກອງຫຼັງຜູ້ຫຼິ້ນຂອງວາເລັນເຊຍ ໝາຍເລກ 4 ກັບຕັນທີມ. ດຽວອະນຸສັກໃຫ້ອອກໄປທາງຊ້າຍ ໃຫ້ບໍ່ດີ ເປັນບານອອກຂ້າງໄປ ເປັນບານທຸ່ມຂອງວາເລັນເຊຍ. ດຽວນີ້ຜູ້ຫຼິ້ນ ໂອ້ໂຫ ບີບສູງເລີຍເນາະ ສຳລັບຜູ້ຫຼິ້ນ WAG ເປີດຍາວຂຶ້ນມາ ນາຍມົງເຄຍອອກຂ້າງໄປ. ສະບາຍດີທຸກໆຄົນເນາະ ທີ່ເຂົ້າມາຮັບຊົມ ແລະ ໃຫ້ກຳລັງໃຈນ້ອງໆ ກົດໄລກົດແຊອອກໄປ ໃຫ້ພີ່ນ້ອງຊາວລາວເຮົາໄດ້ຊົມໄດ້ເຊຍນຳກັນ. ເປັນບານເຍືອນຂອງທາງດ້ານວາເລັນເຊຍ ທຸ່ມຍາວຂຶ້ນມາ ບານຍັງຄຸກຄິກໜ້າປະຕູ ກ້ວຍເຄຍຂຶ້ນໜ້າໄປ ຍັງບໍ່ພົ້ນຂີດອັນຕະລາຍ ນາຍມົງເຄຍອອກມາ ບານຢູ່ທີ່ໂທນ ໂທນຈະໄປໄດ້ຫຼືບໍ່ ໂທນ ໂທນລົ້ມລົງໄປ ກຳມະການບໍ່ວ່າຈັ່ງໃດ. ກັບຄືນຫຼັງໄປທີ່ຜູ້ຫຼິ້ນຂອງທາງດ້ານວາເລັນເຊຍ ຜູ້ຮັກສາປະຕູໃຫ້ຄືນມາທີ່ໝາຍເລກ 4. ອອກໄປທາງດ້ານຊ້າຍ ໃຫ້ເຂົ້າກາງມາທີ່ໝາຍເລກ 6 ວາເລັນເຊຍ ຂັບເຂົ້າໃນ ຈະໃຫ້ແທງເຂົ້າໃນເນາະ ໃຫ້ກັບໝາຍເລກ 4. ອອກມາທີ່ໝາຍເລກ 6 ໃຫ້ມາທີ່ໝາຍເລກ 14 ໂອ້ໂຫ ບໍ່ທັນ. ຢູ່ທີ່ພິກ ພິກ ໂອ້ໂຫ ໝູນບໍ່ດີ. ຢູ່ທີ່ຜູ້ຫຼິ້ນຂອງທາງດ້ານວາເລັນເຊຍ ໂອ້ ມາແຕ່ບໍ່ຜ່ານທາງກ້ວຍເນາະ ໝາຍເລກ 14 ນາຍສວນກັບໄປແລ້ວ WIG ສວນຂຶ້ນມາ ໂອ້ ແຕ່ບານຍາວເກີນໄປ ໝາຍເລກ 6 ນາຍເນາະ ບານຢູ່ທີ່ພິກ ດີດຂຶ້ນມາ ບໍ່ມີໃຜ. ຢູ່ທີ່ພິກ ໃຫ້ມາທີ່ນາຍ ນາຍໄປໄດ້ຫຼືບໍ່ ນາຍຍັງໄດ້ຢູ່. ໂອ້ ໃຫ້ມາທີ່ພິກ ໃຫ້ອອກມາທີ່ນາຍ ແຕ່ບໍ່ເຖິງນາຍເນາະ. ໂອ້ ຖືກຜູ້ຫຼິ້ນຂອງທາງດ້ານວາເລັນເຊຍດັກໄວ້ໄດ້. ຍັງໄດ້ຢູ່ ບານຢູ່ທີ່ນາຍ ນາຍລັກໄປຍິງເອງ ຕິດເຊຍຜູ້ຮັກສາປະຕູ ປັດອອກຫຼັງໄປ ເປັນບານເຕະມຸມຂອງ WIG. ຂໍອະໄພເນາະ ພາບຈາກໄກເນາະ. ຕອນນີ້ສະກໍຍັງ 0 ປະຕູຕໍ່ 0 WIG ພົບວາເລັນເຊຍ ແຊ້ມເກົ່າເນາະ. ແຕ່ວ່ານັດທີ່ຜ່ານມາໃນຮອບແບ່ງກຸ່ມ WIG ເອົາຊະນະໄປ 2 ປະຕູຕໍ່ 1 ໄດ້ໂຄຈອນມາພົບກັນອີກເທື່ອໜຶ່ງໃນຮອບຊິງຊະນະເລີດ. ເຮົາມາເບິ່ງກັນວ່າໃຜຈະໄດ້ແຊ້ມເນາະ. ອະດິສັກເປີດຍາວເຂົ້າມາ ໂອ້ໂຫ ຖືກຫົວຂອງທາງດ້ານໝາຍເລກ 14 ເນາະ ຂໍອະໄພ ໝາຍເລກ 13. ບານຢູ່ທີ່ໝາຍເລກ 4 ຂອງວາເລັນເຊຍ ໃຫ້ອອກໄປທາງດ້ານຂວາ ມາທີ່ໝາຍເລກ 10 ໃຫ້ເຂົ້າໃນມາ ໝາຍເລກ 6 ວາເລັນເຊຍ ລາກເຂົ້າມາ ຈະໃຫ້ອອກຂ້າງ ໃຫ້ອອກມາທາງປີກຂວາ ຍັງບໍ່ຍິງ ຕັດສິນໃຈ ໝາຍເລກ 14 ຍິງເຂົ້າມືຜູ້ຮັກສາປະຕູ. ໂອ້ໂຫ ເປັບຊີ ຍັງຊ່ອຍ WIG ບໍ່ເສຍປະຕູເນາະ ໄຕ່ຍາວຂຶ້ນໄປ ຍັງບໍ່ຜ່ານຜູ້ຫຼິ້ນຂອງທາງດ້ານວາເລັນເຊຍ. ໝາຍເລກ 10 ເອົາບານ ໝາຍເລກ 14 ເອົາບານລົງໄດ້ ລາກເຂົ້າໃນ ຍັງບໍ່ຜ່ານທາງດ້ານພິກ ພິກເອົາບານຂຶ້ນໄປ ສວນກັບແນ່ນອນ WIG ມາຢູ່ທີ່ໂທນ ໂທນຍິງ ເປັນປະຕູ. ໂອ້ WIG ຂຶ້ນນຳວາເລັນເຊຍໄປ 1 ປະຕູຕໍ່ 0 ຈາກການຍິງຂອງໝາຍເລກ 2 ໂທນ. WIG ຂຶ້ນນຳວາເລັນເຊຍໄປ 1 ປະຕູຕໍ່ 0 ຈາກການຍິງຂອງໝາຍເລກ 2 ເນາະ ໂທນ ລູກຫຼານຈາກແຂວງອັດຕະປື ທີ່ໄດ້ມາຄັດໂຕນຳທາງສະໂມສອນຂອງພວກເຮົາ. ຕອນນີ້ WIG ຂຶ້ນນຳໄປແລ້ວ 1 ປະຕູຕໍ່ 0. ສະບາຍດີເນາະ 3,400 ຄົນທີ່ເຂົ້າມາຊົມເກມໃນມື້ນີ້. ຕອນນີ້ WIG ເຮົາຂຶ້ນນຳໄປແລ້ວ 1 ປະຕູຕໍ່ 0. ກຳມະການໃຫ້ສັນຍານເລີ່ມເກມການແຂ່ງຂັນ. ບານຢູ່ທີ່ຜູ້ຫຼິ້ນຂອງວາເລັນເຊຍ ໃຫ້ຂຶ້ນໄປທີ່ໝາຍເລກ 4 ກັບຕັນທີມ ໃຫ້ອອກໄປທີ່ດ້ານຊ້າຍ ຈະໃຫ້ເຂົ້າໃນຫຼືບໍ່ ແນມເບິ່ງໝູ່ແລ້ວໃຫ້ເຂົ້າກາງມາ ຍັງບໍ່ຜ່ານກ້ວຍ ໃຫ້ບານກັນບໍ່ດີເນາະ. ມາທີ່ໝາຍເລກ 6 ໃຫ້ມາທີ່ໝາຍເລກ 14 ວາເລັນເຊຍ ຕົບເຂົ້າໃນ ຍັງບໍ່ຜ່ານພິກ. ໂອ້ໂຫ ພິກດັກບານໄດ້ໄວ້ທັນເນາະ. ມາຢູ່ທີ່ໂທນ ໝາຍເລກ 2 ໂທນ ໂອ້ຍ ໃຫ້ບໍ່ມີໃຜ ເປີດຍາວຂຶ້ນມາ ຍັງບໍ່ຜ່ານກ້ວຍ. ຜູ້ຫຼິ້ນວາເລັນເຊຍຍັງໄດ້ບານຢູ່ ຖືກໂທນຈິ້ມໄວ້ໄດ້ທັນກ່ອນ. ຜູ້ຫຼິ້ນວາເລັນເຊຍຍັງໄດ້ບານຢູ່ ມາທີ່ໝາຍເລກ 4 ໂອ້ໂຫ ຈະໂຍນຍາວເນາະ ແຕ່ຕິດຜູ້ຫຼິ້ນຂອງ WIG. ໂທນປ້ຳບານມາໄດ້ ບານຢູ່ທີ່ອະນຸສັກ ອະນຸສັກລາກຍາວຂຶ້ນໄປ ໃຫ້ມາທີ່ໂທນ ໂອ້ໂຫ ແຕ່ບານບໍ່ດີເນາະ ອະນຸສັກຖືກສຽບທາງຫຼັງໜ້ອຍໜຶ່ງ. ມາທີ່ກອງຫຼັງວາເລັນເຊຍ ກັບຂຶ້ນມາທີ່ກັບຕັນທີມ ສູງຍາວເນາະ ສຳລັບໝາຍເລກ 4 ກັບຕັນທີມຂອງວາເລັນເຊຍ. ແນມມຸມແລ້ວ ຈະໂຍນຫຼືບໍ່? ຍັງບໍ່ໃຫ້ ລາກຂຶ້ນມາ ແນມ ໂອ້ ຍັງໃຫ້ໃຜບໍ່ໄດ້ເນາະ ສຳລັບໝາຍເລກ 4 ອອກມາທາງດ້ານຊ້າຍ ແນມເຂົ້າຫາໝູ່ໝາຍເລກ 10 ກັບຄືນຫຼັງໄປ. ບານຢູ່ທີ່ໂທນ ໂອ້ ໂທນຕັດບານໄດ້ ໂທນແງກຈັງຫວະໜຶ່ງ ໃຫ້ມາ ຈະໃຫ້ຫຼືບໍ່? ໂອ້ໂຫ ຍັງບໍ່ຜ່ານໝາຍເລກ 4 ແຕ່ຍັງໄດ້ຢູ່. ໂທນຖືກໝາຍເລກ 4 ຈິ້ມອອກຫຼັງໄປ. ເປັນບານເຕະມຸມຂອງ ບານຢູ່ທີ່ອະນຸສັກ ອະນຸສັກ ໂອ້ ຈະໄປ ແຕ່ຍັງໄດ້ຢູ່. ທັນວາຍິງ ບານຍັງບໍ່ອອກ ທັນວາເປີດເຂົ້າມາທີ່ໜ້າປະຕູ. ບານຢູ່ທີ່ພິກ ໄດ້ຫຼືບໍ່? ຍັງບໍ່ໄດ້. ໂອ້ ໝາຍເລກ 10 ຕັດບານມາໄດ້. ກຳມະການໃຫ້ເປັນບານຟາວໃຫ້ກັບວາເລັນເຊຍ. ມີຜູ້ຫຼິ້ນເຮົາເຈັບເນາະ ຢູ່ທີ່ໜ້າປະຕູທາງດ້ານວາເລັນເຊຍ. ເຮົາມາເບິ່ງກັນວ່າແມ່ນໃຜເນາະ. ໜ້າຈະເປັນໂທນເນາະ ໝາຍເລກ 2. ໂອ້ ລຸກຂຶ້ນມາໄດ້ແລ້ວນະ ຖືວ່າຍັງຫຼິ້ນໄດ້ຕໍ່. ຕອນນີ້ WAG ເຮົາຂຶ້ນນຳໄປ 1 ປະຕູຕໍ່ 0. ບານຢູ່ທີ່ຜູ້ຫຼິ້ນຂອງດ້ານວາເລັນເຊຍ. ແນມເບິ່ງໝູ່ແລ້ວ ໂອ້ໂຫ ແຕ່ຍັງໃຫ້ບໍ່ໄດ້ ຈະໂຍນ ໂຍນມາ ເຂົ້າມືຜູ້ຮັກສາປະຕູ ເປັບຊີ ໃຫ້ມາທີ່ນາຍ ນາຍໄປໄດ້ຫຼືບໍ່? ນາຍແງກຈັງຫວະໜຶ່ງ ໂອ້ ຍັງບໍ່ຜ່ານໝາຍເລກ 10 ຍັງປ້ຳບານກັນຢູ່. ໝາຍເລກ 10 ຍາດບານມາໄດ້ ບານຢູ່ຜູ້ຫຼິ້ນຂອງວາເລັນເຊຍ ໃຫ້ຄືນຫຼັງໄປ ໝາຍເລກ 4 ອອກໄປທາງດ້ານຊ້າຍ ກັບຄືນມາ ຈະໃຫ້ໄດ້ຫຼືບໍ່? ເຂົ້າກາງມາ ໝາຍເລກ 10 ພາອອກໄປທີ່ດ້ານຊ້າຍ. ໂອ້ ເຄາະບານກັນສວຍງາມເນາະ ສຳລັບວາເລັນເຊຍ. ເປີດເຂົ້າມາທີ່ໜ້າປະຕູ ໂອ້ຍ ຍັງຖືກຈິ້ມມາໄດ້ເນາະ. ໂອ້ ສຳລັບກ້ວຍ ຊ່ອຍ WAG ບໍ່ເສຍປະຕູເນາະລູກນີ້. ຖ້າວ່າບໍ່ຈິ້ມນີ້ ອາດຈະມີປະຕູແນ່ນອນ. ບານຢູ່ທີ່ຜູ້ຮັກສາປະຕູ ໃຫ້ຄືນມາທີ່ໝາຍເລກ 4 ກັບຕັນທີມວາເລັນເຊຍ. ຈີ້ເຂົ້າມາບໍ່ຜ່ານ ອະນຸສັກດັກໄວ້ໄດ້. ບານທີ່ໂທນ ອອກໄປທີ່ພິກ ພິກ ໝາຍເລກ 8 ຫັກຈັງຫວະໜຶ່ງ ຕົບເຂົ້າໃນ ຍັງຍິງບໍ່ໄດ້. ໂອ້ໂຫ ເຂົ້າສາມຄົນເນາະ. ມາທີ່ໝາຍເລກ 9 ວາເລັນເຊຍ ໃຫ້ແລ້ວໄປເບິ້ນມາຈັງຫວະດຽວ ຍັງບໍ່ຜ່ານນາຍ ເຄຍອອກໄປ. ໄປເຂົ້າມາອີກເທື່ອໜຶ່ງ ຍັງບໍ່ຜ່ານກ້ວຍ ຫົວຕຳອອກໄປ. ບານທີ່ໂທນຍັງເກັບບານໄດ້ບໍ່? ກຳມະການໃຫ້ເປັນບານຟາວໃຫ້ກັບວາເລັນເຊຍ. ເປັນບານຟຣີຄິກລູກນີ້. WAG ຂຶ້ນນຳວາເລັນເຊຍໄປ 1 ປະຕູຕໍ່ 0 ເນາະ ຈາກການຍິງຂອງໝາຍເລກ 2 ໂທນ. ເຮົາມາເບິ່ງຟຣີຄິກລູກນີ້. ເຮົາມາລຸ້ນກັນ ເປີດຍາວມາ ບານ ໂອ້ ຂ້າມຄານ ດີດຂ້າມຄານອອກໄປ ສຳລັບໝາຍເລກ 14 ວາເລັນເຊຍ. ບໍ່ມີຫຍັງເກີດຂຶ້ນເນາະ ເປັນບານຕັ້ງເຕະຈາກໜ້າປະຕູທາງດ້ານ WAG. ກ້ວຍເປີດຍາວຂຶ້ນໄປ ຫາທີ່ອະນຸສັກ ທັນບໍ່ລູກນີ້? ອະນຸສັກ ຖືກໝາຍເລກ 6 ເຄຍອອກຫຼັງໄປ. ເປັນບານເຕະມຸມຂອງ ຂໍອະໄພເນາະ ເປັນບານທຸ່ມເນາະ ເປັນບານອອກຂ້າງໄປ. ທາງມາໃຫ້ທີ່ຜູ້ຮັກສາປະຕູ ວາເລັນເຊຍເປີດຍາວຂຶ້ນມາ ຍັງບໍ່ຜ່ານນາຍ ປາທີ່ພີກ ບານຍັງຄຸກຄິກຢູ່ທີ່ແດນກາງ. ຍັງເຄຍກັນບໍ່ໄດ້ແລ້ວ ມາທີ່ໝາຍເລກ 10 ໝາຍເລກ 10 ໄຕ່ອັດຂຶ້ນໄປ ໂອ້ໂຫ ຜູ້ຫຼິ້ນຂອງ WAG ສານຍາວຂຶ້ນມາ ໂຫນໃຫ້ຍາວບາດດຽວ ເອົ້າ ຜູ້ຮັກສາປະຕູ ມາທີ່ອະນຸສັກ ອະນຸສັກຍິງ ຕິດເຊບຜູ້ຮັກສາປະຕູ ໂອ້ໂຫ ຍັງນຳເຊບໄດ້ເນາະ ສຳລັບຜູ້ຮັກສາປະຕູຂອງທາງດ້ານວາເລັນເຊຍ. ເປັນບານໂຍນຂອງ WAG ທຸ່ມຍາວຂຶ້ນມາ ໂທນດີດເຂົ້າໄປທາງໃນ ເຂົ້າມືຜູ້ຮັກສາປະຕູ ເຕະຍາວຂຶ້ນມາ ໝາຍເລກ 9 ເອົາບານລົງໄດ້ ມາທີ່ໝາຍເລກ 14 ໝາຍເລກ 14 ຈະເຕະເຂົ້າໃນ ໂອ້ໂຫ ຖືກພິກກິ້ມມາໄດ້ ເປັນບານອອກຂ້າງໄປ ເປັນບານທຸ່ມຂອງທາງດ້ານ WAG ຂໍອະໄພ ເປັນທາງດ້ານວາເລັນເຊຍ. ທຸ່ມມາ ພິກຍັງນຳຈິ້ມໄດ້ ກຳມະການເປົ່າຫວີດ ຈົບເຄິ່ງເວລາທີໜຶ່ງ WAG ຂຶ້ນນຳວາເລັນເຊຍໄປ 1 ປະຕູຕໍ່ 0 ຈາກການຍິງຂອງໝາຍເລກ 2 ເນາະ ໂທນລູກຫຼານທາງອັດຕະປືເຮົາ. ດຽວເຮົາມາພັກກັນ 10 ນາທີ ແລ້ວມາປະຊົມເກມເຄິ່ງເວລາທີສອງກັນຕໍ່. ຂອບໃຈທຸກໆຄົນເນາະ ທຸກໆທ່ານທີ່ເຂົ້າມາຮັບຊົມ ແລະ ເຊຍນ້ອງໆ WAG ຂອງພວກເຮົາ ຈົນມາຮອດນັດສຸດທ້າຍ ນັດຊິງຊະນະເລີດເນາະ. ຂອບໃຈຫຼາຍໆ ຂອບໃຈທຸກໆທ່ານທີ່ເຂົ້າມາຮັບຊົມ. ເຮົາມາຊົມໃນເຄິ່ງເວລາທີສອງກັນຕໍ່ ອີກ 12 ນາທີ ເປັນທາງດ້ານວາເລັນເຊຍເນາະ ເປັນຝ່າຍເຄຍບານກ່ອນ ມາທີ່ໝາຍເລກ 2 ເປັນບານໂຍນຂອງ WAG ທັນວາທຸ່ມຍາວຂຶ້ນມາ ເຄຍຍາວຂຶ້ນມາເລີຍເນາະ ສຳລັບທັນວາ. ບານຢູ່ທີ່ໝາຍເລກ 1 ຜູ້ຫຼິ້ນຂອງດ້ານວາເລັນເຊຍ ໄຕ່ຍາວຂຶ້ນໄປ ກ້ວຍເຄຍຍາວຂຶ້ນມາເລີຍເນາະ ເປັນບານທຸ່ມຂອງດ້ານວາເລັນເຊຍ ທຸ່ມຍາວໄປທີ່ຜູ້ຮັກສາປະຕູ ໃຫ້ອອກມາທີ່ດ້ານຊ້າຍ ໝາຍເລກ 3 ບານທີ່ທັນວາ ໃຫ້ມາທີ່ອະນຸສັກ ອະນຸສັກ ໂອ້ໂຫ ຖືກຕັດບານໄປໄດ້ ແຕ່ຍັງຈິ້ມບານກັນໄດ້ຢູ່. ເອົາທີ່ໝາຍເລກ 3 ວາເລັນເຊຍ ປ່ຽນຟາກອອກໄປ ຍັງບໍ່ຜ່ານໃນ ເສຍຂຶ້ນມາ ອະນຸສັກ ບໍ່ມີໃຜ ບານຢູ່ທີ່ຜູ້ຮັກສາປະຕູວາເລັນເຊຍ ໃຫ້ມາທີ່ໝາຍເລກ 2 ປ່ຽນຟາກອອກມາ ໝາຍເລກ 3 ປ່ຽນອອກໄປທາງເບື້ອງຂວາ ໃຫ້ຂຶ້ນຫຼັງມາ ໃຫ້ມາທີ່ໝາຍເລກ 3 ຍັງໄປບໍ່ໄດ້ເນາະ ສຳລັບວາເລັນເຊຍ ໃຫ້ເຂົ້າໃນມາ ຂຶ້ນຫຼັງມາທີ່ໝາຍເລກ 2 ແທງເຂົ້າມາໃນ ຍັງບໍ່ຜ່ານໂທນ ບານຢູ່ທີ່ອະນຸສັກ ອະນຸສັກ ໂອ້ ໃຫ້ມາແຕ່ເລິກໄປ ບານເຖິງທີ່ຜູ້ຮັກສາປະຕູ ໃຫ້ມາທີ່ໝາຍເລກ 2 ວາເລັນເຊຍຄ່ອຍໆເຄາະຂຶ້ນມາເນາະ ບໍ່ຫຼິ້ນໃຈຮ້ອນຄືຕັ້ງແລກ ມາທີ່ໝາຍເລກ 5 ໃຫ້ມາທີ່ໝາຍເລກ 3 ໃຫ້ເຂົ້າໃນມາ ພິກໄດ້ຫຼືບໍ່? ມາທີ່ໝາຍເລກ 7 ໝາຍເລກ 7 ຍັງຍິງບໍ່ໄດ້ ໂອ້ໂຫ ຖືກບລັອກ ແຕ່ຍັງຢູ່ການຄອງບານຂອງວາເລັນເຊຍຢູ່ ຫັກເຂົ້າໄປໃນ ເສຍຂຶ້ນມາ ທັນວາ ບານຢູ່ທີ່ໝາຍເລກ 5 ຂໍອະໄພ ໝາຍເລກ 2 ເຂົ້າມາກາງມາທີ່ອະນຸສັກ ຄິດວ່າໝູ່ຢູ່ທາງແດນກາງເນາະ ບໍ່ເຂົ້າໃຈກັນ ແຕ່ຍັງຕັດບານໄວ້ໄດ້ ເຄຍອອກຂ້າງໄປ ສຳລັບນາຍ ຂໍອະໄພ ສຳລັບກ້ວຍ. ສະໜາມຄ່ອນຂ້າງໃຫຍ່ ແລະ ໄກເນາະ ອອກມາທີ່ອະນຸສັກ ຈະໃຫ້ ແຕ່ບໍ່ຜ່ານຜູ້ຫຼິ້ນຂອງວາເລັນເຊຍ. ກຳມະການເປັນບານໂຍນຂອງທາງດ້ານ WAG ທຸ່ມເຂົ້າມາທາງແດນກາງ ເຕະຍາວຂຶ້ນໄປ ບານຢູ່ທີ່ນາຍ ບານຢູ່ທີ່ນາຍ ຍິງໄກ ຜ່ານເຂົ້າມາທີ່ໜ້າປະຕູ ບໍ່ມີໃຜ ໂອ້ ເປັນບານອອກຂ້າງໄປ ເປັນບານໂຍນຂອງວາເລັນເຊຍ. ບານທີ່ໝາຍເລກ 1 ຜູ້ຮັກສາປະຕູວາເລັນເຊຍ ໃຫ້ມາທີ່ໝາຍເລກ 2 ຂໍອະໄພເນາະ ເມື່ອກີ້ນີ້ເປັນບານອອກຫຼັງໄປ ເປັນບານຕັ້ງເຕະຈາກໜ້າປະຕູຂອງທາງດ້ານວາເລັນເຊຍ. ບານທີ່ໝາຍເລກ 2 ປ່ຽນຟາກອອກມາໃຫ້ມາທີ່ໝາຍເລກ 3 ຕົບເຂົ້າໃນ ອະນຸສັກຍັງຊ່ອຍໄດ້ ໂອ້ໂຫ ເປັນປະຕູ ໂອ້ ສະກັດພາດເນາະ ສະແລັບລູກນີ້ ວາເລັນເຊຍໄດ້ປະຕູທີໜຶ່ງ ຈາກບານສະແລັບເນາະ ຍິງຜ່ານເຂົ້າໄປໜ້າໂກນ ຈາກບານສະແລັບ 1 ປະຕູຕໍ່ 1 ເນາະ ວາເລັນເຊຍໄປສະເໝີ WAG ໄດ້ 1 ປະຕູຕໍ່ 1. ອອກໄປທາງດ້ານຊ້າຍ ບານຢູ່ທີ່ນາຍ ນາຍຍັກຈັງຫວະໜຶ່ງ ກັບຄືນຫຼັງໄປທີ່ກ້ວຍ ໄປກັບມາທີ່ນາຍອີກເທື່ອໜຶ່ງ ນາຍຫັກເຂົ້າໃນ ບານຢູ່ທີ່ໂທນ ໂທນພັກບານໄວ້ໃຫ້ອະນຸສັກເຂົ້າຊ້າຍ ຍິງໄກ ແຕ່ຍັງຕິດບລັອກຜູ້ຫຼິ້ນຂອງທາງດ້ານວາເລັນເຊຍ ເປັນບານເຕະມຸມຂອງ WAG. ເອົາມາເບິ່ງເຕະມຸມລູກນີ້ວ່າຈະມີປະຕູເກີດຂຶ້ນຫຼືບໍ່. ເປີດເຂົ້າມາ ໂອ້ຍ ຍັງເຄຍຂຶ້ນໄດ້ສຳລັບຜູ້ຫຼິ້ນຂອງວາເລັນເຊຍ. ໃຫ້ມາທີ່ທັນວາ ໂອ້ ທັນວາຈະໄປ ເປັນບານອອກຂ້າງໄປ ທຸ່ມຍາວຂຶ້ນມາ ໂອ້ໂຫ ກຳມະການວ່າຈັ່ງໃດເນາະ ລູກນີ້ ໃຫ້ເປັນບານຟາວໃຫ້ກັບວາເລັນເຊຍ. ເປັນບານແລ່ນຕັດກັນເນາະ ບໍ່ເຫັນກັນ. ຟຣີຄິກລູກນີ້ຂອງວາເລັນເຊຍ. 1 ປະຕູຕໍ່ 1 ເນາະ ວາເລັນເຊຍນຳຕີສະເໝີ WAG ຈາກການຍິງ ສະແລັບເນາະ ປ່ຽນທິດທາງຂອງທາງດ້ານຜູ້ຫຼິ້ນວາເລັນເຊຍ. ເອົາຟຣີຄິກລູກນີ້ ໝາຍເລກ 2 ເປີດເຂົ້າໄປ ໂອ້ໂຫ ປັດອອກໄປໄດ້. ອໍ ຕຳຄານເນາະ ເປັນບານຕຳຄານ. ເຄຍຍາວຂຶ້ນມາ ບານຢູ່ທີ່ອະນຸສັກ ອະນຸສັກລາກຂຶ້ນມາໃສ່ ອະນຸສັກແຕະເຂົ້າຊ້າຍ ອະນຸສັກ ໂອ້ ຍັງໃຫ້ບໍ່ດີ. ບານທີ່ອະນຸສັກອີກເທື່ອໜຶ່ງ ດຶງຈັງຫວະໜຶ່ງ ໃຫ້ອອກມາທີ່ໂທນ ໂທນຜ່ານເຂົ້າມາ ໂອ້ ບໍ່ມີໃຜເຕີມ ໂອ້ ຟຣີ ຟຣີໜ້າຈະແລ່ນເຕີມເລີຍເນາະ. ໂອ້ ກະຈັງຫວະກັນຜິດເນາະ ເປັນບານຕັ້ງເຕະຈາກໜ້າປະຕູທາງດ້ານວາເລັນເຊຍ. ຍັງ 1 ປະຕູຕໍ່ 1 ເນາະ ໃນເຄິ່ງເວລາທີ 2 ເຮົາເບິ່ງວ່າຈະມີຈຸດໂທດຫຼືບໍ່ ໃຫ້ສັ້ນໆໄປ ທີ່ໝາຍເລກ 2 ວາເລັນເຊຍ. ອອກໄປເບື້ອງຂວາ ໃຫ້ເຂົ້າກາງມາ ໝາຍເລກ 3 ຕອນນີ້ຕິ້ມຍາວຂຶ້ນໄປ ກ້ວຍເຄຍຍາວຂຶ້ນມາ ບານທີ່ໝາຍເລກ 2 ປາບານອອກໄປ ເປັນບານທຸ່ມຂອງວາເລັນເຊຍ. 1 ປະຕູຕໍ່ 1 ເນາະ ວາເລັນເຊຍຍິງຕີສະເໝີ ຈາກຈັງຫວະທີ່ວ່າສະແລັບເນາະ ບານປ່ຽນທິດທາງເຂົ້າໄປ ເຕະສາດຂຶ້ນໄປ ທັນວະຍັງເອົາບານລົງບໍ່ໄດ້. ໂອ້ໂຫ ມີເຈັບເນາະ ຜູ້ຫຼິ້ນຂອງ WAG ເຮົາ. ກຳມະການເປົ່າຢຸດເກມ ເບິ່ງນັກກິລາກ່ອນ. ເປັນໝາຍເລກ 2 ເນາະ ໂທນ. ບານຢູ່ທີ່ຜູ້ຮັກສາປະຕູ ເຕະຍາວຂຶ້ນໄປ ທາງຝ່າຍທາວາຢູ່ທີ່ເບວ ອະນຸສັກ ຫາທີ່ໂທນ ໂທນຍິງ ເປັນປະຕູ. ໂອ້ WAG ໄດ້ປະຕູທີສອງ ຈາກການຍິງຂອງໝາຍເລກ 2 ໂທນ. ໂອ້ ມາແລ້ວ WAG ຍິງຂຶ້ນນຳອີກເທື່ອທີສອງເນາະ. WAG ໄດ້ປະຕູທີສອງ ຈາກການຍິງຂອງໝາຍເລກ 2 ເນາະ ໂທນ. WAG ຂຶ້ນນຳວາເລັນເຊຍໄປ 2 ປະຕູຕໍ່ 1. ກ່ອນທີ່ອະນຸສັກຈະໄປ ແຕ່ຍັງໄປບໍ່ໄດ້ ບໍ່ຜ່ານຜູ້ຫຼິ້ນຂອງວາເລັນເຊຍ. ບານຢູ່ທີ່ໂທນ ຈະໃຫ້ທາງກັບຟີ ບານຢູ່ທີ່ອອກມາທີ່ເບື້ອງຂວາ ຟີທັນຫຼືບໍ່? ໂອ້ ເປັນບານອອກຫຼັງໄປ. ເປັນບານຕັ້ງເຕະຈາກໜ້າປະຕູ. ອໍ ເປັນບານເຕະມຸມເນາະ ເປັນບານເຕະມຸມຂອງ WAG. ເຮົາມາເບິ່ງເຕະມຸມລູກນີ້ຂອງອະນຸສັກ. ອະນຸສັກເປີດເຂົ້າໄປທີ່ໜ້າປະຕູ ຍັງຊ່ອຍກັນໄດ້ເນາະ ສຳລັບຜູ້ຫຼິ້ນຂອງ ແຕ່ຍັງເຂົ້າມາ ໂອ້ໂຫ ເປັນບານສະແລັບ. WAG ໄດ້ບານເຕະມຸມອີກເທື່ອໜຶ່ງ. 2 ປະຕູຕໍ່ 1 ເນາະ WAG ຂຶ້ນນຳວາເລັນເຊຍໄປ ຈາກການຍິງຂອງໝາຍເລກ 2 ໂທນ. ອະນຸສັກເປີດ ໂອ້ໂຫ ແຮງເກີນໄປ. ກຳມະການໃຫ້ເປັນບານທຸ່ມຂອງວາເລັນເຊຍ. ທຸ່ມສັ້ນໆມາທີ່ໝາຍເລກ 2 ລາກຂຶ້ນໃສ່ ໃຫ້ອອກໄປທີ່ເບື້ອງຂວາ. ກັບຂຶ້ນມາທີ່ໝາຍເລກ 2 ໃຫ້ອອກໄປທາງດ້ານຊ້າຍ ຈະຕັດເຂົ້າໃນຫຼືບໍ່ລູກນີ້? ໃຫ້ອອກມາ ກຳມະການວ່າຈັ່ງໃດ? ໃຫ້ຫຼິ້ນຕໍ່ເນາະ. ໂອ້ ກຳມະການໃຫ້ເປັນບານຟາວໃຫ້ກັບວາເລັນເຊຍ. ໂອ້ ລູກນີ້ເປັນບານຟຣີຄິກເນາະ. ເຮົາມາເບິ່ງຟຣີຄິກລູກນີ້. WAG ຈະຮັກສາສະກໍນີ້ໄວ້ໄດ້ຫຼືບໍ່? ເວລາຍັງບໍ່ຫຼາຍເນາະ ເວລາ ເອົາມາເບິ່ງຟຣີຄິກລູກນີ້ ໂອ້ໂຫ ໄລຍະເຜົາຄົນເລີຍເນາະ ໃຈຈົດໃຈຈໍ່ ຍິງເຂົ້າມືຜູ້ຮັກສາປະຕູ ໂອ້ໂຫ ແປັບຊີຍັງຮັກສາສະກໍນີ້ໄວ້ ຍັງບໍ່ເສຍປະຕູ ເຕະຍາວຂຶ້ນມາ ເຂົ້າມືຜູ້ຮັກສາປະຕູ ວາເລັນເຊຍ ເຕະຍາວຂຶ້ນໄປ ຜ່ານທີ່ນາຍມົງຂຶ້ນໜ້າມາ ຍັງບໍ່ຜ່ານໝາຍເລກ 3 ເຊຍຂຶ້ນໜ້າໄປ. ແປັບຊີອອກມາຕັດບານເນາະ. ຊຸມບານມາທີ່ໝາຍເລກ 3 ໄປເຂົ້າໄປທີ່ແດນກາງ ບານທີ່ນາຍກ້ວຍເຄຍຍາວຂຶ້ນມາ ໄປອັດຜູ້ຫຼິ້ນຂອງວາເລັນເຊຍ ກຳມະການໃຫ້ເປັນບານທຸ່ມຂອງ WAG. ທຸ່ມຂຶ້ນໜ້າມາ ຍັງບໍ່ຜ່ານຜູ້ຫຼິ້ນຂອງວາເລັນເຊຍ ເຄຍອອກຂ້າງໄປ ນາຍໝາຍເລກ 6 ເປັນບານທຸ່ມຂອງວາເລັນເຊຍ ທຸ່ມຂຶ້ນໜ້າມາ ໂອ້ ບານທີ່ໝາຍເລກ 3 ຍິງ ຍັງຕິດເຊບ ໂອ້ໂຫ ຍັງຕິດເຊບ ແປັບຊີເນາະ ຍັງບໍ່ເສຍ ໂອ້ ຍັງຕີສະເໝີບໍ່ໄດ້ ສຳລັບວາເລັນເຊຍ ໃຫ້ມາທີ່ອະນຸສັກ ເວລາສະໜາມມັນເບິດເວລາແລ້ວເນາະ ສະໜາມນັ້ນ ເຫຼືອສະໜາມນີ້ຍັງບໍ່ເກີນ 3 ນາທີ ໄປອອກຂ້າງໄປ ເປັນບານເຢືອນຂອງວາເລັນເຊຍ. ທຸ່ມຍາວຂຶ້ນມາ ໄປເຄຍອອກຂ້າງໄປ WAG ຕອນນີ້ WAG ຍັງນຳວາເລັນເຊຍໄປ 2 ປະຕູຕໍ່ 1 ເນາະ ຈາກການຍິງຂອງໝາຍເລກ 2 ທັງສອງປະຕູເລີຍ. ອັນນີ້ໝາຍເລກ 3 ຍິງໄກຂ້າມຄານອອກໄປ. ກຳມະການວ່າຈັ່ງໃດເນາະ ກຳມະການ? ກຳມະການເປົ່າຢຸດເກມ ໃຫ້ບັດເຫຼືອງທາງດ້ານທີມງານເຮົາເນາະ ທີມງານ WAG ເປີດຍາວຂຶ້ນມາ ອັນທີ່ໝາຍເລກ 5 ໄຕ່ຊາຂຶ້ນໄປ ອັນທີ່ກ້ວຍຍັງດັກໄດ້ ອັນທີ່ໂທນ ໄອ້ຖິ້ມອອກໄປ ເປັນບານທຸ່ມຂອງວາເລັນເຊຍ. ອີກບໍ່ດົນນະ WAG ຈະເປັນແຊ້ມ. ເສຍອອກຂ້າງໄປສຳລັບໂທນ ລໍຖ້າອີກບໍ່ດົນ. ໝາຍເລກ 3 ທຸ່ມຍາວເຂົ້າໄປ ຍັງບໍ່ຜ່ານຜູ້ຫຼິ້ນຂອງ WAG. ອັນທີ່ຟີ ຟີລາກມາ 3-1 ໃຫ້ອອກມາທີ່ອະນຸສັກ ປິດກ້ອງໄດ້ຫຼືບໍ່? ອະນຸສັກຍິງ ຍັງຕິດເຊບຜູ້ຮັກສາປະຕູ ໂອ້ໂຫ ຍັງປິດກ້ອງບໍ່ໄດ້ ເກືອບໄດ້ລູກທີສາມເນາະ ໂອ້ໂຫ ໜ້າຈະບໍ່ເຫຼືອເນາະ ເຂົ້າຊ້າຍອະນຸສັກ ຜູ້ຮັກສາປະຕູຍັງເຊບໄດ້ ໂອ້ ຊ່ອຍວາເລັນເຊຍບໍ່ເສຍປະຕູທີສາມ. ບານຢູ່ທີ່ຟີ ຜູ້ຫຼິ້ນຂອງວາເລັນເຊຍຖິ້ມອອກຂ້າງໄປ ທຸ່ມເຂົ້າມາທາງແດນກາງ ມາທີ່ໂທນ ຜູ້ຫຼິ້ນຂອງວາເລັນເຊຍເຄຍຍາວຂຶ້ນມາ ກຳມະການເປົ່າເປັນບານຟາວໃຫ້ກັບ WAG. ສະກໍຍັງ 2 ປະຕູຕໍ່ 1 ເນາະ WAG ຂຶ້ນນຳວາເລັນເຊຍ 2 ປະຕູຕໍ່ 1. ເວລາຍັງອີກບໍ່ດົນເນາະ ໃຈຈົດໃຈຈໍ່. ເຮົາມາເບິ່ງຟຣີຄິກລູກນີ້ ໂອ້ ໜ້າເສຍດາຍລູກຂອງອະນຸສັກເນາະ ໜ້າຈະປິດກ້ອງໄດ້. ເຮົາມາເບິ່ງລູກນີ້ ຟຣີຄິກລູກນີ້ ເປີດເຂົ້າມາ ຜູ້ຮັກສາປະຕູຍັງເຊບໄດ້ ເຕະຍາວຂຶ້ນໄປ ບານທີ່ຍັງເຄຍໄດ້ບໍ່? ເຄຍອອກມາທີ່ຂ້າງສະໜາມ. ສະກໍຍັງ 2-1 ຢູ່ເນາະ ສະກໍລຸກຂຶ້ນມາ ທັນວາເຄຍອອກຂ້າງໄປອີກເທື່ອໜຶ່ງ. ບານທີ່ໝາຍເລກ 2 ວາເລັນເຊຍ ໃຫ້ຄືນມາ ໝາຍເລກ 2 ຈະໂຍນ ຍັງບໍ່ໂຍນເນາະ ຍັງຫຼິ້ນ. ບານໂທນບີບກົດດັນເລີຍເນາະ ໂທນ. ບານມາທີ່ໝາຍເລກ 3 ເອົາບານລົງ ໃຫ້ເຂົ້າກາງ ອະນຸສັກດັກບານໄດ້ ບານທີ່ໂທນ. ໂທນ ໂອ້ໂຫ ຖືກປ້ຳນະ ເສຍບານໄປ. ບານທີ່ໝາຍເລກ 8 ລາເລັນເຊຍ ງອກແງກງອກແງກທີ່ກາງສະໜາມ. ບານທີ່ໝາຍເລກ 2 ອອກມາທາງດ້ານຂວາ ລາກເຂົ້າໃສ່ ເປີດເຂົ້າມາທີ່ໜ້າປະຕູ. ໂອ້ ສຽວໆ ມີສຽວໆ ເປັນບານອອກຫຼັງໄປ ເປັນບານຕັ້ງເຕະຈາກໜ້າປະຕູທາງດ້ານ WIG. ໂອ້ ກຳມະການວ່າຈັ່ງໃດເນາະ? ຍັງບໍ່ເປົ່າເບິດບໍ່ກຳມະການ? ມາຢູ່ທີ່ໝາຍເລກ 7 ເອົາກ່ອນນະ ຖືກກ້ວຍຈິ້ມອອກໄປ. ເວລາເນາະ ເວລາ ໂອ້ ເວລາເບິດໄປແລ້ວເນາະ ກຳມະການຍັງບໍ່ເປົ່າ. ເປັນບານໂຍນຂອງທາງດ້ານວາເລັນເຊຍ ເອົາ ຂໍອະໄພ ບານເຕະມຸມເນາະ. ເປີດເຂົ້າມາ ບໍ່ມີໃຜ ເປັນບານອອກຂ້າງໄປ. ກຳມະການເປົ່າຫວີດ ຈົບເກມການແຂ່ງຂັນ. ຜົນປາກົດວ່າ WIG ເອົາຊະນະວາເລັນເຊຍໄປ 2 ປະຕູຕໍ່ 1 ເປັນແຊ້ມໃນລາຍການມິກຟຸດບອລເຊເວັນ ໃນລຸ້ນອາຍຸບໍ່ເກີນ 10 ປີເນາະ. ໂອ້ໂຫ ມາຄວ້າແຊ້ມທີ່ປະເທດສະເປນເລີຍເນາະ ສຳລັບ WIG ໃນລຸ້ນບໍ່ເກີນອາຍຸ 10 ປີ. WIG ເອົາຊະນະວາເລັນເຊຍໄປເນາະ ທີມເຕັງຈາກສະເປນ. ກ່ອນຈະເຂົ້າມາຮອບນີ້ເນາະ ວາເລັນເຊຍກິນແອັດເລຕິໂກມາດຣິດເນາະ ທີ່ຜ່ານເຂົ້າມານີ້ເຄຍແອັດເລຕິໂກມາດຣິດຕົກຮອບໄປ ເຂົ້າມາຊິງກັບ WIG ຈາກ ສປ ລາວ. ຕອນນີ້ເຮົາເຮັດໄດ້ແລ້ວເນາະ ສຳລັບນັກກິລາ WIG ລຸ້ນ 10 ປີຂອງພວກເຮົາ. ດຽວເຮົາຈະພາໄປຫານັກກິລາເນາະ ຈະໄປສຳພາດທາງໂຄ້ດ ແລ້ວກໍປະທານສະໂມສອນ ແລ້ວກໍກັບຕັນທີມ. If I search in Facebook, if I search From WIG ນະ. If I put in Facebook, hablas inglés mejor que yo, ¿no? En Facebook I put Mick, espera. Okay. Okay, pero in direct. And then it's stay for time in Facebook. You don't know. Yeah, yeah. Yes, it's okay. Hello. 恭喜恭喜，congratulations. Thank you, thank you. Congratulations. Okay. Come to China. Come to China. Come to China. Okay, okay. Okay, okay. Se paran arriba, están en tu campo, parado, no vamos a jugar. Sí, es su táctica. This is WeChat has been passed. Yeah, yeah. WeChat. Okay, okay, okay. ໂອ້ ເປັນຄວາມພາກພູມໃຈຫຼາຍເນາະ ທີ່ວ່າ ໂອເຄ ໂອເຄ Yeah, yeah, yeah. En breve vamos a realizar la entrega de trofeos en las categorías de U9, U10 y U12. ຍອດ ມີຫຍັງໃຫ້ມີຫຍັງເວົ້າເລີຍ ໂຄດພູມໃຈເຮົາ ສ່ວນໂຄດພູມໃຈທີ່ເຮົາໄດ້ແຊ້ມນີ້ ແຊ້ມກັບນີ້ ຄືຄວາມພູມໃຈ ພູມໃຈຂອງເຮົາເດ້ນະ. Congratulations. Thank you, thank you. Thank you. Thank you. ກຳລັງ ຂອບໃຈຫຼາຍ ໂອ້ ວ່າຫຍັງ ຍອດ ເທ່ບໍ່ເທ່ບໍ່? ໂອເຄ ພວກລູກເຮັດໄດ້ຕາມເປົ້າ. ໂອເຄ ເຮົາຄິດວ່າເຮົາຊິມາຢູ່ແລ້ວຮອບສີ່ທີມນີ້ ຍ້ອນເຮົາໄດ້ ທີມງານທີ່ດີມາຮ່ວມເຈວເກດ ໂທນ ແລະກະທີມງານພວກເຮົາ ພວກຢູ່ບ້ານກະດີ ເກັ່ງໝົດທຸກຄົນ. ດັ່ງນັ້ນ WIG ນາຄາຂອງເຮົາ ວິໄລກຸນນາຄາຂອງພວກເຮົາ ຊິເດີນໜ້າຕໍ່ໄປ ພໍຊິພາພວກລູກລຸຍຕໍ່ໄປແຖວຢູໂຣບນີ້ ໃຫ້ພວກລູກຕັ້ງໃຈ stick together ຕິດກັນ ຮັກແພງກັນ ໂອເຄ ສາມັກຄີກັນ ທີມເວີກຕະຫຼອດໄປ ສູ້ ລາວສູ້ໆ. ເຢ້ ເອົາພ້ອມກັນເດີ ໜຶ່ງ ສອງ ສາມ ເອ ວ່າຊີ້ ເລືອກນັບ ໜຶ່ງ ສອງ ສາມ ເອ. ແລ້ວກະເວົ້າຈັ່ງໃດ ເວົ້າຈັ່ງໃດ ບໍ່ ເວົ້າ ໜຶ່ງ ສອງ ສາມ WIG ສູ້ເອົາ. ແລ້ວກະເຢ້ ໜຶ່ງ ສອງ ສາມ WIG ສູ້. ເອີ ຂອງເຂົາໄດ້ແຊມໄປຝາກປະເທດລາວແລ້ວເດີ. ໄປ ໄປ ເວົ້າ ເວົ້າ ຮູ້ສຶກຈັ່ງໃດເນາະ ທີ່ຍິງສອງປະຕູໄປ? ກໍຮູ້ສຶກດີໃຈເນາະ ທີ່ທີມເຮົາມາຮອດຈຸດນີ້. ມາເລເຊຍກໍຖືວ່າເປັນທີມທີ່ໂຫດເນາະ. ໄປ ນຳລົງໄປ ນຳລົງໄປ ໄປ ເບວ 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 ໃຊ້ປອກແຂນ ເບວ. ດຽວຈົບງານເນາະ ເຮົາຈະມາສຳພາດປະທານສະໂມສອນ ແລ້ວກະສຳພາດນັກກິລາ ແລ້ວກະໂຄ້ຊ. ດຽວເຮົາຈະມາເບິ່ງການພິທີມອບຂັນເນາະ. What? We need the guys to be there on the ball, like to receive the trophy. Okay, okay. Okay. Can you tell them? Can you tell them to join us there? ໄປ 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 ໄປລຽນແຖວ ລຽນແຖວພຸ້ນ ໄປລຽນແຖວພຸ້ນ ໄປລຽນແຖວພຸ້ນ. Congratulations. Yeah. ໂທລະສັບຕິດຄ້າງເລີຍ. ດຽວເຮົາຈະມາເບິ່ງເພິ່ນຈະເຮັດກິດຈະກຳອີ່ຫຍັງເນາະ ມາເບິ່ງບັນຍາກາດພາຍໃນງານ. En breves instantes se iniciará esta ceremonia de entrega de trofeos en las tres categorías que tenemos representadas aquí mismo durante esta tarde. La categoría U9, categoría U10 y categoría U12. Y ahora es el turno de la categoría U10. Y ahora es turno del campeón de la categoría U9, el MFUA. Entrega el trofeo de campeón Rafa Carrasco, Project Manager del MIG Fútbol 7. Fuerte aplauso para el MFUA, campeón de la categoría S9. ເອົາຕົວສູງຢູ່ ຄັນໂທສັ້ນໆເຕືອນໆນີ້ມັນກະຕັດ ຍາມມັນຊິຕັດນີ້ນະ. Ahora sí que es turno de la categoría U10, el subcampeón de esta categoría, el Valencia Club de Fútbol. ອັນນີ້ແມ່ນຮອງແຊມຕິ ບໍ່ມີໄມກໍມາເວົ້າໄດ້ແມະ ເຂົາບອກວ່າອັນນັ້ນແມ່ນຮອງແຊມ ນີ້ມັນເສຍໃຫ້ເຮົາ ກໍມາເປັນຮອງແຊມ. ນີ້ຈະເປັນທີມວາເລັນເຊຍເນາະ ທີ່ວ່າທີມດັງຂອງສະເປນ ເປັນທີມເຕັງໜຶ່ງຂອງລາຍການນີ້. ມາເຈີກັນສອງຄັ້ງ ວາເລັນເຊຍກໍເສຍໃຫ້ເຮົາສອງຄັ້ງ ສະກໍເດີມເນາະ 2 ປະຕູຕໍ່ 1. Entregan las medallas al equipo subcampeón de esta categoría, Gemma ນີ້ກໍຈະເປັນລາງວັນທີສອງເນາະ ຮອງແຊມ Del Ayuntamiento de Cambrils y Rafa Carrasco, Project Manager del MIG Fútbol 7. Ha entregado la Copa de Subcampeón Gemma Baleñá, regidora d'Esports de l'Ajuntament de Cambrils. Y ahora es el turno de los campeones de la categoría U10, el WIC Nora. ໂດຍ. Entregan las medallas Gemma Baleñá, regidora d'Esports de l'Ajuntament de Cambrils, y Rafa Carrasco, Project Manager del MIG Fútbol 7. Thank you. Yeah, but the 5, 20 minutes. Oh, thank you so much. Thank you so much. Thank you. Thank you. ເບວຍ່າງໄປໜ້າລູກ. One without the flag and then I give you the flag. ລຸງອອກກ່ອນລະ ຂຶ້ນໃສ່ ລະຂຶ້ນໃສ່. Entrega la Copa de Campeons Gemma Balañá, regidora d'Esports de l'Ajuntament de Cambrils. Fuerte aplauso para el equipo de WIC Mega. ແມ່ເວີຍ ແມ່ເວີຍ. I will send you the video later. ໂອເຄ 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 ໄປ ຈັ່ງໃດກໍໂອເຄ ໂອເຄ ຈັ່ງໃດແມ່ງກໍໄວ້ຖ່າຍເວີຍ. ເຢ້ ໄປ ເອົາ ໄປພຸ້ນ ໄປພຸ້ນ ໄປບ່ອນບານ ໄປລຽນແຖວບ່ອນເກົ່າ ໄປລຽນແຖວບ່ອນເກົ່າ ລຽນແຖວບ່ອນເກົ່າ. ແມ່ນຈັ່ງໃດກໍບໍ່ໃຫ້ຖ່າຍໄປພຸ້ນແມ່ມັນ ລຽນແຖວບ່ອນເກົ່າ. Y ahora es turno ຈັ່ງໃດມັນກໍບໍ່ໃຫ້ຖ່າຍເລີຍ. Subcampeón de la ຊິຖ່າຍວິດີໂອຊັ້ນ ບໍ່ໃຫ້ຖ່າຍ. U12. ກໍນີ້ເດ້ ກໍຖ່າຍ. El Fútbol Stars. ບໍ່ແມ່ນເລື່ອງທຳມະດາ ເດັກນ້ອຍກໍຈົນເປັນ ເອົາໄປຮັບຂັນເປັນທີ່ຮຽບຮ້ອຍເນາະ ສຳລັບແຊ້ມໃນລຸ້ນອາຍຸບໍ່ເກີນ 10 ປີ. ເຮົາສາມາດຄວ້າແຊ້ມໄປສູ່ ສປປ ລາວ ໄດ້ເນາະ. ເຮົາຊະນະທີມເຕັງຈາກວາເລັນເຊຍ ທີ່ວ່າເປັນແຊ້ມເກົ່າເນາະ. ມັນບໍ່ຄືຢູ່ໃນນີ້ເດ້. ຕອນນີ້ເຮົາລໍຖ້າເພິ່ນຈະໃຫ້ເຮັດກິດຈະກຳຫຍັງເນາະ ແຕ່ວ່າເຮົາຮັບຂັນເປັນທີ່ຮຽບຮ້ອຍແລ້ວເນາະ. ຂ້ອຍຍັບເຂົ້າມາພີ້ບໍ່ໄດ້ຫວາ. ນີ້ ບອກເຂົາຍັບເຂົ້າມາ. ກວ່າເຮົາຈະມາຮອດຈຸດນີ້ໄດ້ເນາະ ມັນບໍ່ງ່າຍເລີຍ ເຈີແຕ່ທີມແຂງໆທັງນັ້ນ. ເພາະວ່າເຮົາເດີນທາງມາຮອດຈຸດນີ້ ກໍຕ້ອງສູ້ໃຫ້ສຸດເນາະ ໄປໃຫ້ສຸດ. ຕອນນີ້ເຮົາເຮັດໄດ້ແລ້ວ ເອົາຂັນໄປສູ່ ສປປ ລາວ ໄປສູ່ພີ່ນ້ອງ ສປປ ລາວ ເຮົາແລ້ວເນາະ. I com a tancament d'aquesta entrega de trofeus, donarem el premi ກ່ອນເຮົາຈະມາຮອດຈຸດນີ້ເນາະ ເຮົາກໍຂໍຂອບໃຈ ຂາດໃຜໄປບໍ່ໄດ້ເນາະ ກໍເປັນພໍ່ໃຫຍ່ ເປັນປະທານສະໂມສອນທີ່ໃຫ້ການສະໜັບສະໜູນ ແລະ ທຸ່ມເທທຸກຢ່າງ ຢາກໃຫ້ນ້ອງໆໄດ້ມີການເຄື່ອນໄຫວ ແລະ ມີອະນາຄົດໃນການເຕະບານເນາະ. Gemma Balenyà, regidora d'Esports de l'Ajuntament de Cambrils. ທຸ່ມເທທັງແຮງກາຍແຮງໃຈ ເຫື່ອແຮງ ປັດໄຈ ສິ່ງທີ່ທຳກັນແລ້ວ. ແລ້ວເຮົາກໍຕໍ່ເລີຍ ກໍຕໍ່. ສຸດທ້າຍນີ້ເຮົາກໍຂໍຂອບໃຈທຸກໆທ່ານທີ່ເຂົ້າມາຮັບຊົມຮັບເຊຍ ແລະ ຂອບໃຈຜູ້ໃຫຍ່ໃຈດີ ແລະ ຂາດໃຜໄປບໍ່ໄດ້ເນາະ ຄືປະທານສະໂມສອນຂອງພວກເຮົາ ທີ່ນຳພາພວກເຮົາມາຮອດໃນຈຸດນີ້ໄດ້ ບໍ່ວ່າຈະເປັນເງິນຄຳ ຫຼືວ່າຈະເປັນເຫື່ອແຮງ ເພິ່ນທຸ່ມເທທຸກສຸດກາຍສຸດໃຈເນາະ ເພື່ອສິ່ງນີ້ ເພື່ອໃຫ້ນ້ອງໆເຮົາໄດ້ມີອະນາຄົດທີ່ດີ. ແລະກໍຂອບໃຈຜູ້ສະໜັບສະໜູນ ທີ່ໃຫ້ການສະໜັບສະໜູນເຮົາໃນການເດີນທາງຄັ້ງນີ້ ຈະເປັນອີຊິມເນາະ ທີ່ໃຫ້ການຖ່າຍທອດສົດໃນຄັ້ງນີ້. ກໍຂໍຂອບໃຈອີຊິມ ວາລິຕີ ຫຼືວ່າອິນຟິນິຕີເນາະ. ຂໍຂອບໃຈທີ່ໃຫ້ສັນຍານອິນເຕີເນັດເຮົາໄດ້ໄລຟ໌ສົດໄປສູ່ມວນຊົນ ຫຼືວ່າສູ່ປະຊາຊົນພີ່ນ້ອງຊາວລາວໃຫ້ໄດ້ຮັບຊົມກັນ. ແລະ ຂອບໃຈເຄື່ອງກິລາ VR Sport ເນາະ ເວັກເຕີ ທີ່ໃຫ້ເຄື່ອງງາມໆມາແຂ່ງຂັນໃນທຸກໆລາຍການ. ແລະ ຂອບໃຈສະໜາມລ້ານຊ້າງສະເຕດຽມ ທີ່ໃຫ້ສະໜາມຝຶກຊ້ອມໃຫ້ແກ່ນ້ອງໆ WIG ຂອງພວກເຮົາ. ແລະ ຂອບໃຈນົມໂຟມອດເນາະ ທີ່ໃຫ້ເຄື່ອງດື່ມດີໆ ໃຫ້ເຄື່ອງດື່ມບຳລຸງທີ່ມີສຸຂະພາບທີ່ດີເນາະ. ແລະ ຂອບໃຈທ່ານສຸກຊະນະເນາະ ຂອບໃຈທ່ານສຸກຊະນະຟາມ ທີ່ໃຫ້ງົວໜຶ່ງໂຕ ກ່ອນເຮົາແຂ່ງຂັນ ກ່ອນເຮົາເດີນທາງມາແຂ່ງຂັນເນາະ. ແລ້ວກະຂໍຂອບໃຈທ່ານໄຊຍາ ຮອງບໍລິສັດ ST ກັບ ຫຼືວ່າ ST Bank ເນາະ. ຂອບໃຈທຸກພາກສ່ວນເນາະ ທີ່ໃຫ້ການສະໜັບສະໜູນ. ເຖິງທ່ານໃດທີ່ເຮົາບໍ່ໄດ້ກ່າວໄປ ເຮົາກໍຂໍໂທດຂໍອະໄພກັນດ້ວຍ. ຕອນນີ້ເຮົາມາຊົມ ແບັດກະຊິເບິດ. ຄັນໄດ້ແລ້ວ ດຽວເຮົາຈະມາສຳພາດໂຄ້ຊຕົ້ນຈັກກິດ ນ້ອຍສົມສີເນາະ ວ່າຮູ້ສຶກຈັ່ງໃດທີ່ວ່າໄດ້ແຊ້ມໃນລາຍການນີ້ເນາະ. ລາຍການນີ້ຖືວ່າໄດ້ເປັນແຊ້ມເນາະ ຮູ້ສຶກຈັ່ງໃດ? ຖືວ່າເປັນຄວາມຮູ້ສຶກທີ່ວ່າດີໃຈທີ່ສຸດເນາະ ທີ່ວ່າເຮົາສາມາດຄວ້າແຊ້ມໄດ້ເນາະ. ຄືຂ້າພະເຈົ້າເວົ້າມາແຕ່ທີແລກເລີຍວ່າ ເດັກນ້ອຍຊຸດນີ້ເນາະ ເດັກນ້ອຍຊຸດນີ້ຄືເດັກນ້ອຍທີ່ວ່າເຮົາສ້າງຂຶ້ນມາເນາະ ສ້າງຂຶ້ນມາແຕ່ອາຍຸ 6-7 ປີເນາະ ບາງຄົນຢູ່ກັບເຮົາ 4-5 ປີເນາະ. ຖືວ່າລຸ້ນນີ້ຖືວ່າເປັນລຸ້ນທີ່ວ່າຂ້າພະເຈົ້າພູມໃຈທີ່ສຸດເນາະ ເປັນອີກຊຸດໜຶ່ງທີ່ຂ້າພະເຈົ້າສ້າງມາກັບມືເນາະ. ແລະ ມື້ນີ້ຂ້າພະເຈົ້າບໍ່ມີຫຍັງ ພູມໃຈທີ່ສຸດ ທີ່ວ່ານ້ອງໆເຮັດໄດ້ເນາະ ຖືວ່າທຸກຄົນບໍ່ໄດ້ໃຊ້ແຕ່ຕີນເຕະໃນສະໜາມເນາະ ໃຊ້ທັງໃຈເນາະ ເຕະເພື່ອປະເທດຊາດ ເຕະເພື່ອທີມ ເຕະເພື່ອສະໂມສອນເນາະ ເຮັດໃຫ້ເຮົາໄດ້ແຊ້ມເນາະ. ທຸກຄົນລົງໄປຫຼິ້ນ ທຸກຄົນມ່ວນ ທຸກຄົນສູ້ ສູ້ຈົນຮອດວິນາທີສຸດທ້າຍ ຈົນກຳມະການເປົ່າບັກຫວີດເນາະ. ເຖິງວ່າທຸກຄົນເຮົາກໍເຫັນໃນໄລຟ໌ສົດເນາະວ່າເລດເວລາໄປເນາະ ຂ້າພະເຈົ້າກໍເຫັນເນາະ ເຕະ 12 ນາທີ ເລດໄປ ເຕະໄປຮອດ 18 ນາທີເນາະ. ເຮົາປະທ້ວງກໍຖືກໃບເຫຼືອງເນາະ ເຂົາເຈົ້າກໍ ອັນນີ້ກໍບໍ່ແມ່ນບັນຫາເນາະ ແຕ່ວ່າກ່ອນອື່ນໝົດ ຂ້າພະເຈົ້າຕ້ອງຊົມເຊີຍນັກກິລາທີ່ວ່າບໍ່ຢຸດຫຼິ້ນເນາະ ຈົນກວ່າກຳມະການຈະເປົ່າບັກຫວີດ ເຮົາກໍໄດ້ເປັນແຊ້ມເນາະ. ຂ້າພະເຈົ້າບໍ່ມີຫຍັງ ທີ່ສຸດ ຂ້າພະເຈົ້າພູມໃຈເນາະ ດີໃຈແຮງເນາະ. ເຖິງວ່າຕອນນີ້ນີ້ສຽງກໍຖືວ່າຫາຍເນາະ ຂໍໂທດຂໍອະໄພນຳ ເພາະວ່າສອງມື້ມາໃຊ້ສຽງຫຼາຍ ແລ້ວກໍຂ້າພະເຈົ້າບໍ່ມີຫຍັງເນາະ ຂໍຂອບໃຈພໍ່ແມ່ພີ່ນ້ອງຢູ່ທາງບ້ານທີ່ວ່າຝາກຊົມຝາກເຊຍ ຮ່ວມເຊຍທາງໄລຟ໌ສົດ. ຂ້າພະເຈົ້າເຫັນເລີຍ ທາງໂຄ້ຊຈີ້ມາບອກວ່າຄົນເຊຍເປັນໝື່ນກວ່າຄົນເນາະ. ສະນັ້ນຂ້າພະເຈົ້າພູມໃຈທີ່ສຸດເນາະ ຖືວ່າເປັນກຳລັງໃຈໃຫ້ນ້ອງໆເນາະ ແລະ ຂ້າພະເຈົ້າກໍຮັບປາກວ່າ ທີມເຮົາຈະບໍ່ຢຸດພັດທະນາແນ່ນອນ ແລ້ວກະເດັກນ້ອຍຊຸດນີ້ຊິພັດທະນາຕໍ່ໄປ ໃຫ້ກ້າວໄປເປັນທີມຊາດ ແລ້ວກະພັດທະນາເພື່ອປະເທດຊາດເນາະ ພັດທະນາໄປເລື້ອຍໆເນາະ. ສະນັ້ນຂ້າພະເຈົ້າບໍ່ມີຫຍັງ ຂໍຂອບໃຈແຟນບານຂອງຊົມກອງເຊຍເນາະ. ໂອເຄ. Vamos! ຮ້ອງແນ່ ຄຳເປໂລ. Álvaro, con los padres, con los padres. With the father. ຂໍອີກບາດໜຶ່ງ ຂໍໃຫ້ແດ່ອີກບາດໜຶ່ງ. ເອົາແຕ່ເຮົາຫວາ? ເອີ ເອົາແຕ່ເຮົາ. ມາຢືນທາງຫຼັງພໍ່ຈັບພະຍານາກແດ່ ເອົາ. ເອົາ ຈັບພະຍານາກແດ່ລູກ. ຂັນຢູ່ໃສ ຖ້ວຍຢູ່ໃສລະ? ມາຮອດຈຸດນີ້ແລ້ວເນາະ ທາງປະທານສະໂມສອນມີຫຍັງຈະກ່າວເນາະ? ເຮົາມາຟັງປະທານສະໂມສອນເຮົາກ່າວວ່າເຮົາຈະມາຮອດຈຸດນີ້ໄດ້ເນາະ ວ່າເຮົາຜ່ານຫຍັງມາແດ່. ໂອ້ ສະບາຍດີ ອີກເທື່ອໜຶ່ງ ສະບາຍດີ. ໄດ້ຂັນມາຝາກຕາມສັນຍາ ເດັກນ້ອຍສັນຍາໄວ້ແລ້ວເດີ. ອັນນີ້ຂັນມິກ ເປັນຂັນທີ່ວ່າດັງຂອງປະເທດສະເປນແລ້ວນີ້ ເຮົາຄວ້າມາໄດ້ດ້ວຍຄວາມພາກພູມໃຈ ທີ່ລູກໆໝົດທຸກຄົນນີ້ຕັ້ງໃຈຊ້ອມ ຕັ້ງໃຈຝຶກຊ້ອມເຊົ້າແລງກ່ອນຈະມານີ້. ດັ່ງນັ້ນ ການທີ່ມາຄັ້ງນີ້ ເຮົາກໍໄດ້ນຳທຸງຊາດມາໂບກຢູ່ມິກຄັບນີ້ ແມ່ນງານໃຫຍ່ທີ່ສຸດຂອງປະເທດສະເປນ. ນີ້ຍັງຈະເປັນຂ່າວຕໍ່ຢູ່ ຍັງຢູ່ສະເປນນີ້ ສະເພາະຢູ່ຝັ່ງກາຕາໂລເນຍນີ້ ແມ່ນງານໃຫຍ່ທີ່ສຸດ ເອີ້ນວ່າມິກຄັບ. ໂອເຄ ຂ້າພະເຈົ້າກໍບໍ່ມີຫຍັງ ວຽງໄຊ ວິໄລກຸນເນາະ ໃນນາມປະທານສະໂມສອນວິໄລກຸນນາຄາ ຫຼືວ່າ WIG ນາຄາ ກໍເຮັດໄດ້ສຸດໃຈແລ້ວ ປາກບໍ່ອອກ ປາກບອກເຂົາແລ້ວ ດີໃຈຫຼາຍທີ່ລູກໆຕັ້ງໃຈ ແລະ ພະຍາຍາມຊ່ອຍກັນ ແລະ ເຮັດໄດ້ຈົນສຳເລັດ. ດັ່ງນັ້ນ ການທີ່ວ່າພວກເຮົາໄດ້ມາຄັ້ງນີ້ເນາະ ກະເປັນການຍາກລຳບາກເນາະ ກະຜ່ານມາເດືອນທີ່ແລ້ວນີ້ກະໄດ້ໄປຖ້າ U11 ແຕ່ເທື່ອນີ້ແມ່ນມາ U10 ແຕ່ເຮົາດີໃຈຢ່າງດຽວວ່າເຂົາມີຂອງແຖມວ່າໃຫ້ເດັກນ້ອຍເກີນອາຍຸປີໜຶ່ງຫຼິ້ນໄດ້ ເຮົາກໍເລີຍໄດ້ບິວເກດມາຊ່ວຍທີມ ກໍທຳໃຫ້ທີມເຮົາມີສີສັນຂຶ້ນຕື່ມ ແລ້ວໃຫ້ຄົນຢູ່ໃນສະເປນນີ້ເຂົາກໍຮູ້ວ່າບິວເກດ ທ້າວອະນຸສັກນີ້ມາຫຼິ້ນໃຫ້ ຄວາມໝັ້ນໃຈຂອງທີມງານກໍມີຄວາມໝັ້ນໃຈຂຶ້ນອີກ. ດັ່ງນັ້ນບໍ່ແມ່ນງ່າຍ ກ່ອນທີ່ມາຮອດຈຸດນີ້ນີ້ ຄືວາເລັນເຊຍນີ້ແມ່ນທີມເຕັງໜຶ່ງ ທີມແຊ້ມປີກາຍເນາະ ເຂົາເຈົ້າເກັ່ງ. ດັ່ງນັ້ນເຮົາກໍຕ້ອງຍອມຮັບວ່າເຮົາກໍເກັ່ງຄືກັນ ລາວກໍມີສິດເກັ່ງ ລາວກໍເກັ່ງໄດ້ຄືກັນ. ດັ່ງນັ້ນຂໍໃຫ້ພໍ່ແມ່ພີ່ນ້ອງຊາວລາວ ພາຍໃນ ແລະ ຕ່າງປະເທດ ແຟນຄລັບຂອງສະໂມສອນ WIG ນາຄານີ້ ຈົ່ງເຂົ້າໃຈຂ້າພະເຈົ້າ ດ້ວຍຄວາມເສຍສະຫຼະ ແລະ ຕັ້ງໃຈທີ່ສ້າງສະໂມສອນນີ້ຂຶ້ນມາ ແລະ ສ້າງລູກໆຫຼານໆທີ່ຢູ່ໃນປະເທດລາວນີ້ ຜູ້ໃດເກັ່ງກໍເຊີນມາຄັດຢູ່ໃນທີມສະໂມສອນເຮົາໄດ້. ດັ່ງນັ້ນເຮົາຈະມີງານອອກຕະຫຼອດ, ບາງທີຄົນເບິ່ງກໍຊິເບື່ອ, ອ້າວ ຍາມໃດກໍ WIG ນາຄາໄປ, ຍາມໃດກໍໄປ. ເຮົາມີຫຼາຍລຸ້ນ, ເດືອນ 5 ຜ່ານມານີ້ແມ່ນລຸ້ນ U11 ເນາະ ໄປທ່ານະ. ແຕ່ລຸ້ນນີ້ແມ່ນລຸ້ນນ້ອງ, ລຸ້ນລ່າສຸດຄືໄດ້ເວົ້າມາແຫຼະ, ລຸ້ນສືບທອດແມ່ນ U10. ແຕ່ວ່າງານນີ້ມີຂອງແຖມ, U11 ເຕະໄດ້ຄົນໜຶ່ງ, ນັ້ນກໍເປັນການດີອັນໜຶ່ງ. ແຕ່ວ່າເຮົາຍັງຈະມີອີກ, ຢ່າສູ່ຟ້າວເບື່ອເດີ, ຍັງມີອີກໄວໆນີ້ແຫຼະ, ອີກອາທິດໜ້ານີ້ອາດຈະມີການແຂ່ງຂັນຢູ່ຕ່າງປະເທດ ກໍຄືສະເປນຄືກັນ, ຣຽວມາດຣິດ ລຸ້ນໃຫຍ່ ລຸ້ນອ້າຍ ລຸ້ນ 14 ປີ. ແລ້ວກໍອາດຕົ້ນເດືອນ 7 ຈະມີອີກ ແມ່ນມາປ້ອງກັນແຊ້ມອີເບີຄັບ ຢູ່ປະເທດປອກຕຸການ ທີ່ເຮົາໄດ້ເປັນແຊ້ມ U13 ປີກາຍ. ປີນີ້ເຮົາກໍຈະມາແຂ່ງອີກ. ດັ່ງນັ້ນຝາກໄວ້ກ່ອນ ແລ້ວຈະແຈ້ງໃຫ້ຊາບອີກຕາມທີຫຼັງວ່າມື້ໃດຈະແຂ່ງ. ຕອນນີ້ດີໃຈຊົມຊື່ນກັບລູກໆ U10 ນີ້ກ່ອນ. ຂໍຊົມເຊີຍພວກລູກທຸກຄົນ. ສູ້! ໂອເຄ ເອົາ ໄດ້ກັນມາຝາກແລ້ວເດີ. ອະນຸສັກ ເວົ້າເລີຍ ເວົ້າຫຍັງ? ສະບາຍດີເນາະ. ສະບາຍດີເນາະ. ເຮັດ ພວກຫຼານເຮັດໄດ້ແລ້ວເດີ, ເອົາແຊ້ມກັບໄປຝາກປະເທດລາວ, ແຟນບານທຸກຄົນເຮົາເດີ ຢູ່ປະເທດລາວ ໄດ້ແຊ້ມແລ້ວ. ເອົາ ພວກຫຼານເຮັດໄດ້ຕາມສັນຍາ ທີ່ພວກຫຼານເວົ້າວ່າຈະເອົາແຊ້ມໄປຝາກປະເທດລາວ, ພວກຫຼານເຮັດໄດ້ເດີ. ຂອບໃຈ. ແລ້ວກະຂາດບໍ່ໄດ້ ມື້ນີ້ກໍຕ້ອງຂໍຂອບໃຈແຟນບານທຸກຄົນ ທີ່ຕິດຕາມພວກເຮົາມາຕັ້ງແຕ່ນັດແລກ ແລ້ວກະຈົນຮອດນັດນີ້ ກະຂໍຂອບໃຈແຟນບານທຸກໆຄົນທີ່ເຮັດໃຫ້ພວກຫຼານມີກຳລັງໃຈແຂ່ງບານ ແລະ ພວກຫຼານເອົາແຊ້ມກັບປະເທດລາວເດີ. ຂອບໃຈ. ແລ້ວກະຂໍຂອບໃຈທາງພໍ່ໃຫຍ່ທີ່ພາລູກໆມາແຂ່ງບານ. ຖ້າບໍ່ມີພໍ່ເພິ່ນກະບໍ່ໄດ້ມາຮອດຈຸດນີ້ແຫຼະ. ຂໍຂອບໃຈນະ. ສະບາຍດີ. ເອົາ ພີ່ ສົນໃຈ ພີ່ຕ້ອງສົນໃຈນັ້ນ. ອີຫຍັງ? ໃຈພີ່ໄດ້ອະ ຂ້ອຍບໍ່ຮູ້ເນາະ ກະຖາມຕິລະ. ເຈົ້າຮູ້ສຶກຈັ່ງໃດເນາະ? ເຈົ້າຍິງໄປສອງປະຕູໃຫ້ທີມໄດ້ແຊ້ມ. ຄວາມຮູ້ສຶກ ຄວາມຮູ້ສຶກ ຄວາມຮູ້ສຶກຈັ່ງໃດທີ່ເຮົາໄດ້ເຂົ້າມາຮອບຊິງຊະນະເລີດ? ຄວາມຮູ້ສຶກກະດີໃຈເນາະ ດີໃຈ ມີອ້າຍເບວມາຊ່ວຍກະຖືວ່າເກັ່ງເນາະ ປະສົບຜົນສຳເລັດ. ອ້າຍທຸກຄົນກະເກັ່ງຫຼາຍ ກອງກາງ ກອງໜ້າ ກອງຫຼັງ. ປະຕູ. ເຈີແຕ່ທີມຢ່າງເຊັ່ນ ວາເລເຊຍເນາະ ກໍຖືວ່ານະຄັບໂຫດຫຼາຍເນາະ ຕ້ອງໂຫດຫຼາຍ ແຕ່ວ່າສູ້ເຮົາບໍ່ໄດ້ຄືເກົ່າ ເພາະທີມເຮົາໂຫດ. ຂໍຂອບໃຈ. ເວົ້າພາສາອັດຕະປື ອັດຕະປື. ຮູ້ສຶກຈັ່ງໃດເນາະ ທີ່ວ່າຍິງປະຕູໃຫ້ທີມໄດ້ແຊ້ມ? ດີໃຈເນາະ ແລ້ວກະດີໃຈແຮງໆເນາະ ທີ່ວ່າໄດ້ຍິງປະຕູ ແລ້ວກະເອົາທີມເຮົາແຊ້ມເນາະ. ມີຄວາມພູມໃຈແນວໃດເນາະ ທີ່ວ່າ ມີຄວາມພູມໃຈແນວໃດເນາະ ທີ່ວ່າເຮົາມາເຕະບານລະດັບນີ້ເນາະ ແລ້ວເຮັດໃຫ້ເຮົາໄດ້ແຊ້ມ? ພູມໃຈແຮງເນາະ ກະດີໃຈຫຼາຍໆ. ອ້າວ ບໍ່ມີຫຍັງຊິເວົ້າຫວາ? ນີ້ນະ ນີ້ຄືລູກຫຼານຈາກແຂວງອັດຕະປືເນາະ ທີ່ວ່າມາຄັດໂຕນຳທີມສະໂມສອນຂອງເຮົາ ທີ່ຕິດມາແຂ່ງຂັນທີ່ປະເທດສະເປນ. ມາແມ່ ຕາມສັນຍາແລ້ວເດ້. ຂໍຂອບໃຈແຟນບານແດ່. ຂໍຂອບໃຈແຟນບານທີ່ມາເຊຍນ້ອງໆ. ຂໍຂອບໃຈ. ຝາກຕິດຕາມນ້ອງໆຫຼາຍໆແດ່ເດີ. ໂອເຄ ຂອບໃຈ. ເອົາ ນຳເບາະ ໃສ່ລະ ໃສ່ລະ ມາ ມາ. ມາຮອດເຮົາຈົນໄດ້ເນາະ. ຮູ້ສຶກຈັ່ງໃດເນາະ ທີ່ວ່າເຂົ້າມາຮອດຮອບຊິງຊະນະເລີດ ແລະໄດ້ແຊ້ມນີ້? ຮູ້ສຶກດີໃຈຫຼາຍເນາະ ຕອນນີ້ກໍມາຄັ້ງແລກຄືກັນ ລະດັບປານນີ້ ກໍຂໍຂອບໃຈກອງເຊຍຫຼາຍໆເນາະ ທີ່ມາຊົມມາເຊຍພວກຫຼານເນາະ. ເຮັດດີທີ່ສຸດແລ້ວ ເຮັດຕາມສັນຍາແລ້ວ. ພວກຫຼານເຮັດຕາມສັນຍາແລ້ວເດີ ເອົາແຊ້ມກັບເມືອລາວ ຝາກ ຮະ? ຕຽມຕ້ອນຮັບພວກຫຼານເດີ. ຕຽມຕ້ອນຮັບພວກຫຼານຫຼາຍໆເດີ. ຂອບໃຈ. ເອົາ ບາຍ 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 ຂອບ. ເອົາ ຮູ້ສຶກຈັ່ງໃດເນາະ ທີ່ວ່າເຂົ້າມາຮອດຮອບຊິງຊະນະເລີດແລ້ວໄດ້ແຊ້ມນີ້? ຮູ້ສຶກດີໃຈເນາະ ທີ່ໄດ້ແຊ້ມກັບປະເທດລາວ ແລ້ວກະຮູ້ສຶກພາກພູມໃຈທີ່ໄດ້ຂັນໄປຕ້ອນຮັບແຟນບານລາວ. ຂອບໃຈ ຂອບໃຈທຸກຄົນ ຂອບໃຈ ຂໍຂອບໃຈກອງຊົມກອງເຊຍທີ່ເບິ່ງພວກຫຼານຕັ້ງແຕ່ນັດແລກຈົນຈົບ ຈົນຮອດນັດຊິງຊະນະເລີດ. ຂໍຂອບໃຈ. ເອົາແມ່ ເຊຍຫາພໍ່ໄດ້ແມ່. ເອົາ ຮູ້ສຶກຈັ່ງໃດເນາະ ທີ່ວ່າຜ່ານເຂົ້າຮອບມາໃນຮອບຊິງຊະນະເລີດແລ້ວໄດ້ແຊ້ມ? ດີໃຈເນາະ ທີ່ເຮົາຜ່ານມາຫຼາຍໆທີມທີ່ວ່າເຂົາແຂງຢູ່ ເຮົາກໍຜ່ານມາໄດ້ ເພາະວ່າເຮົາມີຄວາມສາມາດໃນໂຕຂອງພວກເຮົາເອງ. ຂອບໃຈກອງເຊຍ ຂອບໃຈກອງເຊຍທີ່ຮັບຊົມຮັບເຊຍທຸກຄົນ. ຂໍຂອບໃຈທຸກຄົນຫຼາຍໆເດີ. ຂອບໃຈ. ຖ້າບໍ່ມີພໍ່ໃຫຍ່ ພວກເຮົາກໍບໍ່ມາຮອດຈຸດນີ້. ເຮົາຕ້ອງຂໍຂອບໃຈພໍ່ໃຫຍ່ຫຼາຍໆເດີ. ຂໍຂອບໃຈ. ພິກນະ ມາທີ່ນີ້ ຈັບ ບໍ່ ຈັບຂັນພ້ອມ ຈັບໂລດ ຈັບຂັນພ້ອມ. ມານີ້ນະ. ເອົາ ຮູ້ສຶກຈັ່ງໃດເນາະ ທີ່ເຂົ້າມາແຂ່ງຂັນລາຍການນີ້ ແລ້ວເຂົ້າມາຮອບຊິງ ແລະໄດ້ແຊ້ມເນາະ? ຮູ້ສຶກດີໃຈ ແລະ ພູມໃຈທີ່ໝູ່ເພື່ອນເຮັດໄດ້ ຊ່ວຍກັນທຸ່ມເທໃນໂຟກັສບານ ແລ້ວກະຂອບໃຈໂຄດ ພໍ່ໃຫຍ່ທີ່ພາພວກເຮົາມາຮອດຈຸດນີ້. ຂໍຂອບໃຈແຟນບານທີ່ມາຊົມມາເຊຍພວກຫຼານ. ຝາກຕິດຕາມພວກຫຼານຕໍ່ໄປແດ່ເດີ. ຂໍຂອບໃຈ. ຕໍ່ໄປແມ່ນໃຜ? ນີ້ ນີ້ເຫ ລອງເຊຍ. ເອົາ ຮູ້ສຶກຈັ່ງໃດເນາະ ທີ່ເຂົ້າມາໃນຮອບຊິງຊະນະເລີດແລ້ວໄດ້ແຊ້ມ? ກໍຮູ້ສຶກດີໃຈທີ່ ໝູ່ເພື່ອນ ພາເຂົ້າໃນຮອບຊິງຊະນະເລີດທີ່ໄດ້ແຊ້ມມານີ້. ຂອບໃຈ ຂອບໃຈແຟນບານທຸກຄົນໃນປະເທດລາວທີ່ເຂົ້າມາຊົມມາເຊຍພວກຫຼານ ກັບພໍ່ໃຫຍ່ ກັບໂຄ້ດ ສະໜັບສະໜູນພວກຫຼານທີ່ມາຮອດຈຸດນີ້ ກະເວົ້າບໍ່ອອກເນາະ ເປັນຫຍັງ ຂອບໃຈ. ເອົາ ມາ ໂອ້ໂຫ ຄົນສຸດທ້າຍເລີຍ ເບິດສອງເລີຍ ເບິດສອງເລີຍ ມາເຂົ້າເບິດສອງເລີຍ. ຮູ້ສຶກຈັ່ງໃດເນາະ? ເອົາ ສຳພາດກັນ ສຳພາດກັນ. ຮູ້ສຶກຈັ່ງໃດ? ຮູ້ສຶກດີໃຈຫຼາຍທີ່ໄດ້ແຊ້ມກັບປະເທດລາວ ພູມໃຈຫຼາຍ. ເສຍຈັກປະຕູມື້ນີ້? ເສຍໜຶ່ງມື້ນີ້. ມື້ວານນີ້ເດ? ມື້ເຊົ້ານີ້? ເຊົ້ານີ້ບໍ່ໄດ້ເສຍ ບໍ່ເສຍ. ໂອເຄ ເອົາ ຕອນນີ້ຂອບໃຈແຟນບານເນາະ ທີ່ເຂົ້າມາຊົມມາເຊຍ. ຂອບໃຈແຟນບານຫຼາຍໆ ທີ່ເຂົ້າມາຊົມມາເຊຍຊຸມນ້ອງ ຂອບໃຈ. ຫຍັງ? ເອົາ ສຳພາດຄືນບາດນີ້. ເວົ້າ ເອົາ ນັ້ນເນາະ ເວົ້າຕິ ເປັນຈັ່ງໃດທີ່ໄດ້ແຊ້ມ? ກະດີໃຈທີ່ໄດ້ແຊ້ມ ກັບໄປຝາກພໍ່ແມ່ພີ່ນ້ອງຊາວລາວເຮົາ. ໂອເຄ ສຳພາດມາບາດນີ້. ເອົາ ສຳພາດບາດນີ້ ເອົາ ສຳພາດຊິ. ເອົາ ແມ່ນຫຍັງ? ຖາມຕິ ຖາມແມ່. ຮູ້ສຶກຈັ່ງໃດທີ່ໄດ້ແຊ້ມ? ດີໃຈທີ່ເຮົາໄດ້ແຊ້ມກັບຝາກປະເທດລາວເຮົາ ກະພູມໃຈໃນໂຕຕົວເອງໂຄດຫຼາຍເລີຍ. ກະຂໍຂອບໃຈກອງຊົມກອງເຊຍທີ່ມາເຊຍພວກຫຼານຢູ່ໃນໄລຟ໌ສົດ ຂໍຂອບໃຈ. ສຸດທ້າຍນີ້ເນາະ ເຮົາກໍຂໍຂອບໃຈທຸກໆທ່ານທີ່ເຂົ້າມາ ຂໍຂອບໃຈທຸກຄົນທີ່ເຂົ້າມາຮັບຊົມຮັບເຊຍ ແລ້ວກໍໃຫ້ກຳລັງໃຈນ້ອງໆທຸກຄົນເນາະ. ມື້ນີ້ພວກເຮົາເຮັດໄດ້ແລ້ວຕາມສັນຍາທີ່ວ່າຈະເອົາແຊ້ມກັບໄປປະເທດລາວ ພວກເຮົາເຮັດໄດ້ແລ້ວເນາະ ໃນລຸ້ນອາຍຸບໍ່ເກີນ 10 ປີ ເອົາຊະນະເຈົ້າພາບຈາກວາເລັນເຊຍໄປ 2 ປະຕູຕໍ່ 1 ເນາະ. ຫຼັງຈາກທີ່ວ່າເຮົາເຈີກັນ ຫຼັງຈາກເຮົາເຈີກັນໃນຮອບແບ່ງກຸ່ມເນາະ ແລ້ວມາໂຄຈອນມາເຈີກັນໃນຮອບຊິງຊະນະເລີດ ເປັນສະກໍເກົ່າອີກເນາະ 2 ປະຕູຕໍ່ 1. ເຮົາມາເບິ່ງບັນຍາກາດພາຍສະໜາມເນາະ. ສຸດທ້າຍນີ້ເຮົາກໍຂໍຂອບໃຈທຸກທ່ານເນາະ ທີ່ເຂົ້າມາຮັບຊົມຮັບເຊຍ ແລະ ໃຫ້ກຳລັງໃຈເຮົາຈົນຮອດຈຸດນີ້. ດຽວເຮົາຈະຂໍຈົບໄລຟ໌ໄປພຽງເທົ່ານີ້ເນາະ. ດຽວເຮົາຈະໄປຊົມອີກ 2 ອາທິດເນາະ ໃນລຸ້ນ 14 ປີ ທີ່ຈະໄປແຂ່ງລາຍການໄອເບີຄັບ ທີ່ປະເທດໂປຣຕຸເກດ ໃນອີກອາທິດໜ້າເນາະ. ດຽວເຈີກັນ. ຕອນນີ້ເຮົາຂໍຈົບໄລຟ໌ໄປກ່ອນ. ຂໍກ່າວຄຳວ່າ ສະບາຍດີ.